ຜົມໄດ້ເຫັນຄລິບຂອງໜຸ່ມລາວພີ່ນ້ອງ ທີ່ເພິ່ນບອກວ່າ ປະເທດໄທມີສະພານລອຍໄໝ ປະເທດໄທມີທາງດ່ວນໄໝ ເນາະ. ມື້ນີ້ບ່າວຍອດຈະຖ່າຍໃຫ້ເພິ່ນຕາສະຫວ່າງເລີຍພີ່ນ້ອງເນາະ. ປະເທດໄທໄມ່ໃຊ່ແຄ່ມີສະພານລອຍຢ່າງດຽວນະພີ່ນ້ອງ ແຕ່ມັນມີເຍອະມາກໆເນາະ. ບໍ່ແມ່ນວ່າຖາມມີບໍ່ພີ່ນ້ອງ ເບິ່ງຖະໜົນເນາະ. ນີ້ຄືຕ່າງຈັງຫວັດປະເທດໄທນະ ຖືວ່າຕອນນີ້ບ່າວຍອດຢູ່ປະທຸມທານີກະຖືວ່າອອກມາເກືອບວ່າຕ່າງຈັງຫວັດເລີຍເດ້ພີ່ນ້ອງເດ້ເນາະ. ແຕ່ວ່າຖະໜົນພີ່ນ້ອງ ນີ້ຄືຖະໜົນ ວ້າວ ບໍ່ຕ້ອງຖາມວ່າປະເທດໄທມີສະພານລອຍບໍ່ ພີ່ນ້ອງ ເຫັນບໍ່ເນາະ. ນີ້ຄືສະພານລອຍທີ່ປະເທດໄທພີ່ນ້ອງ. ມັນບໍ່ແມ່ນແຄ່ມີແຄ່ບ່ອນດຽວເດ້ພີ່ນ້ອງ ອັນນີ້ເພິ່ນກໍຫາກະສ້າງພີ່ນ້ອງເນາະ ຫາກະສ້າງເດ້ນີ້ ເພິ່ນເຮັດຫາໃກ້ຊິແລ້ວແລ້ວພີ່ນ້ອງເນາະ ເພິ່ນເຮັດໃຫ້ເຂົ້າໄປຮອດພຸ້ນແລ້ວ. ຈະມີຖັງຂະຫຍະພີ່ນ້ອງ ທຸກຈຸດເລີຍເນາະ ຈະມີຖັງຂະຫຍະ. ນີ້ພີ່ນ້ອງ ບ່າວຍອດຈະພາຂຶ້ນເບິ່ງສະພານລອຍເນາະ. ພີ່ນ້ອງເນາະ ນີ້ຄືສະພານລອຍພີ່ນ້ອງເນາະ ໃນປະເທດໄທ. ອໍ ຈະເປັນປູນນະພີ່ນ້ອງ ເປັນແທ່ງປູນ. ຫຼາຍຄົນຖາມນະພີ່ນ້ອງວ່າ ໂອ້ ປະເທດໄທມີສະພານລອຍບໍ່? ມະນຸດຖ້ຳຖາມເນາະ. ບ່າວຍອດກໍເລີຍຈະຖ່າຍໃຫ້ເບິ່ງພີ່ນ້ອງເບິ່ງເນາະ ຄວາມສວຍງາມ. ແຕ່ລະຈຸດ ແຕ່ລະຈຸດອາດຈະມີພີ່ນ້ອງເນາະ ສະພານລອຍ ຈະມີສະພານລອຍແຕ່ລະຈຸດ ແຕ່ລະຈຸດເນາະ ພີ່ນ້ອງ. ນີ້ຄືຖະໜົນເນາະ ຖະໜົນ ຖືວ່າບໍ່ແມ່ນກຸງເທບມະຫານະຄອນເດ້ພີ່ນ້ອງເນາະ ຖືວ່າຢາກອອກວ່າອອກຕ່າງຈັງຫວັດເລີຍກໍວ່າໄດ້ນະ. ໜຶ່ງ ສອງ ສາມ ສີ່ ຫ້າ ຫົກ ຫົກເລນພີ່ນ້ອງເນາະ ຂ້າງລະສາມ ໄປມາເນາະພີ່ນ້ອງ. ທາງນັ້ນທາງກັບເນາະ ທາງນີ້ທາງໄປເນາະພີ່ນ້ອງ ກະຈະເປັນຫົກເລນພີ່ນ້ອງ. ນີ້ຄືປະເທດໄທເພິ່ນຈະສ້າງເນາະ ເພິ່ນຈະເນັ້ນສ້າງເນາະ. ຖາມວ່າປະເທດໄທມີສະພານລອຍໄໝພີ່ນ້ອງເນາະ? ສະພານລອຍກໍມີພີ່ນ້ອງ ເພິ່ນມຸງຫຼັງຄາອີກເດ້ພີ່ນ້ອງເນາະ ເພິ່ນມຸງອີກເດ້ ເພື່ອແບບວ່າເວລາມາ ເວລາຝົນຕົກເນາະ ກໍຈະບໍ່ປຽກຂຶ້ນມາສະພານລອຍເນາະພີ່ນ້ອງເນາະ. ນີ້ຄືປະເທດໄທພີ່ນ້ອງ ວ້າວ ນີ້ຄືປະເທດໄທ ບໍ່ແມ່ນ ໄມ່ໃຊ່ ເຫັນບໍ່ພີ່ນ້ອງເນາະ ປ້າຍເນາະ ເຫັນບໍ່ ມາຈາກຊຸມເນາະ ເຫັນບໍ່ ປະທຸມທານີເນາະ ເຫັນບໍ່ ບໍ່ແມ່ນຢູ່ໃນຕົວເມືອງ ຈະບໍ່ແມ່ນຢູ່ກຸງເທບມະຫານະຄອນເດ້ພີ່ນ້ອງເນາະ. ແຕ່ວ່າເພິ່ນຈະເນັ້ນສ້າງເນາະ ເນັ້ນສ້າງພື້ນທີ່ຖະໜົນເນາະ ໃຫ້ເປັນຖະໜົນໄດ້ມາດຕະຖານ ຖະໜົນດີໃຊ້ໄດ້ພີ່ນ້ອງ ໄມ່ມີຫຼຸມໄມ່ມີບໍ່ເນາະ. ບ່າວຍອດຮັບປະກັນເລີຍວ່າ ຖະໜົນທຸກແຫ່ງຢູ່ໃນປະເທດໄທນີ້ເນາະ ຖ້າຫາກວ່າຢູ່ໃນພື້ນທີ່ເນາະ ຕົວເມືອງ ໝູ່ບ້ານເນາະ ໄມ່ໃຊ່ພື້ນທີ່ທົ່ງນາ ຈະໄມ່ມີຫຼຸມໄມ່ມີບໍ່ ຕ່າງຈາກບ້ານບ່າວຍອດເນາະພີ່ນ້ອງ. ເຖິງວ່າຖ້າຫາກວ່າພື້ນທີ່ໃນເມືອງກໍຖາມວ່າດີບໍ່ ກໍອາດຈະມີຊ່ວງດີ ແລະ ຊ່ວງທີ່ມີຫຼຸມມີບໍ່ເນາະ ແລ້ວກໍຈະ ຖ້າຖະໜົນເຂົ້າໝູ່ບ້ານນີ້ກໍຈະເປັນດິນແດງເນາະ ຈະເປັນດິນແດງ. ແຕ່ວ່າປະເທດໄທນີ້ຖາມວ່າມີບໍ່ຖະໜົນດິນແດງ? ຫາຍາກມາກພີ່ນ້ອງເນາະ ຫາຍາກມາກທີ່ຈະເປັນໄອ້ຖະໜົນດິນແດງເນາະ. ຖືວ່າມີກໍມີແຄ່ຖະໜົນໄປທົ່ງນາ ຖະໜົນໄອ້ໄປເກັບເຫັດເນາະ ແຕ່ບາງບ່ອນກໍຈະບໍ່ມີແລ້ວເດ້ພີ່ນ້ອງເອີຍ ຖະໜົນເກັບເຫັດກໍເປັນຖະໜົນລາດຢາງກໍມີເນາະ ແຕ່ກໍວ່າຍັງມີຢູ່ດອກຖະໜົນດິນແດງ ຖະໜົນໄປເກັບເຫັດເນາະ. ແຕ່ຖະໜົນທີ່ດີ ຖະໜົນທີ່ໄດ້ມາດຕະຖານແບບນີ້ກໍຄືມີໄດ້ທົ່ວໄປເນາະ ບໍ່ໄດ້ຫາຍາກ ຄືທາງບ້ານບ່າວຍອດນີ້ຫາຍາກມາກໆເລີຍພີ່ນ້ອງເອີຍ ທີ່ຈະເບິ່ງຖະໜົນງາມແບບນີ້ເນາະ. ຢູ່ວຽງຈັນນະ ສູງສຸດກໍມີແຄ່ຫົກເລນເນາະພີ່ນ້ອງເນາະ ຫົກເລນປະມານນີ້. ອັນນີ້ກໍຍັງຫົກເລນແຫຼະພີ່ນ້ອງເນາະ ອັນນີ້ກໍຖືວ່າກວ່າແລ້ວເນາະ ແຕ່ວ່າຖາມວ່າຖະໜົນກວ້າງອະ ເທົ່າກັບວຽງຈັນແລ້ວ ແຕ່ວ່າຖະໜົນງາມອະ ມັນງາມກວ່າພີ່ນ້ອງ ກວ້າງອະ ບ່າວຍອດບໍ່ຕິເນາະ ອາດຈະກວ້າງສ່ຳກັນແຫຼະ ມີຫົກເລນກໍອາດຈະມີແຫຼະ ແຕ່ວ່າຖະໜົນງາມແບບນີ້ ບ່າວຍອດຄິດວ່າບໍ່ມີ ບໍ່ມີ. ຄັນມີບ່າວຍອດຕ້ອງເຫັນເນາະພີ່ນ້ອງ ຄັນມີບ່າວຍອດຕ້ອງເຫັນ ເພາະວ່າບ່າວຍອດກໍເກີດຢູ່ລາວມາກໍຖືວ່າ 30 ປີແລ້ວກໍວ່າໄດ້ເນາະ ຖືວ່າໃກ້ຈະຮອດ 30 ແລ້ວ ບ່າວຍອດເກີດມາ ກໍຍັງບໍ່ໄດ້ເຫັນຖະໜົນງາມໆແບບນີ້ເນາະ ຖະໜົນງາມໆແບບນີ້ຢູ່ບ້ານເກີດເຈົ້າຂອງນີ້ ໄດ້ມາເຫັນ ໄດ້ມາໃຊ້ຢູ່ປະເທດໄທເດ້ພີ່ນ້ອງນະ. ອັນນີ້ຄືບໍ່ແມ່ນເພິ່ນສ້າງໃຫ້ແຕ່ຄົນໄທເນາະ ທົ່ວໂລກມາທ່ຽວໄທ ມາທຳງານໃນໄທ ກໍສາມາດຊົມໃຊ້ ຫຼືວ່າທ່ຽວຖະໜົນແບບນີ້ໄດ້ນະພີ່ນ້ອງ. ບໍ່ວ່າຈະເປັນການເດີນການຍ່າງເນາະ ເດີນກໍເດີນໃນຟຸດບາດເດ້ ບໍ່ແມ່ນເດີນໃນ ຖະໜົນພີ່ນ້ອງເດີນກໍຈະມີທາງເດີນຢູ່ແລ້ວໃນຟຸດບາດເນາະ ເຫັນບໍ່ພີ່ນ້ອງ? ແຕ່ລະຊົນກໍຈະມີຟຸດບາດໃຫ້ຍ່າງຢູ່ແລ້ວ ແຕ່ຖ້າຫາກວ່າຝ່າຝືນເນາະພີ່ນ້ອງເນາະ ຜິດກົດເພິ່ນ ເພິ່ນຈັບດຳເນີນຄະດີເດ້. ເຫັນບໍ່ພີ່ນ້ອງ? ລົດເນາະ ເພິ່ນກໍຈະຈອດໄວ້ ສົມມຸດວ່າເພິ່ນມາຊື້ຂອງ ເພິ່ນກໍຈະຈອດໄວ້ໜ້າຮ້ານ ຫຼືວ່າແຄມຮ້ານຂອງເພິ່ນເນາະ ເພິ່ນຈະບໍ່ໄດ້ຂຶ້ນໄປຈອດໃນຟຸດບາດ ແລ້ວບໍ່ມີໝ່ອງຍ່າງ ຄົນຍ່າງບໍ່ໄດ້ກໍລົດກໍຊົນກັນຕາຍຕົວະເນາະພີ່ນ້ອງເນາະ. ປະເທດໄທນີ້ເພິ່ນຈະເນັ້ນຄືຄວາມປອດໄພເນາະ ເນັ້ນຄືຄວາມສວຍງາມ ຢ່າງພື້ນທີ່ແບບນີ້ແຫຼະພີ່ນ້ອງເບິ່ງເນາະ ທຸກຄົນວ່າງາມບໍ່? ບໍ່ຢາກຈະວ່າງາມ ສວຍງາມມາກໆ ສວຍງາມມາກໆ ນີ້ພີ່ນ້ອງເນາະ ນີ້ຄືປະເທດໄທພີ່ນ້ອງ ບໍ່ໄດ້ວ່າ ບໍ່ໄດ້ເອົານັ້ນເດ້ ບໍ່ໄດ້ອວຍ ແຕ່ວ່າປະເທດໄທມີຄວາມສວຍຄວາມງາມເນາະພີ່ນ້ອງເນາະ ເຮັດໃຫ້ຄົນເຫັນອົດທີ່ຈະຊື່ນຊົມບໍ່ໄດ້ເນາະ ບ່າວຈັດເອງກໍອົດທີ່ຈະຊື່ນຊົມບໍ່ໄດ້ນະ ເພາະວ່າຄວາມສວຍຄວາມງາມ. ຖາມວ່າປະເທດໄທມີສະພານລອຍບໍ່? ນີ້ເດ້ເນາະພີ່ນ້ອງ ຕອນນີ້ບ່າວຈັດກໍຢືນຢູ່ທີ່ສະພານລອຍນະ ບ່າວຈັດກໍຢືນຢູ່ທີ່ສະພານລອຍນະ ສະພານລອຍຈິງໆ. ບ່າວຈັດຢາກໃຫ້ພໍ່ແມ່ບ່າວຈັດໄດ້ເບິ່ງນະວ່າ ປະເທດໄທນີ້ເພິ່ນຈະເລີນໄປສ່ຳນີ້ເດ້ເນາະ ຖະໜົນເພິ່ນນະ ຖະໜົນທຳມະດານີ້ກໍວ່າ ໂອ້ ວ່າທາງດ່ວນແລ້ວນີ້ເນາະ ບ່າວຈັດຄິດວ່າທາງດ່ວນແລ້ວ ຖະໜົນທຳມະດາ ບໍ່ແມ່ນຊິວ່າ ໂອ້ຍ ບ່າວຈັດມົ້ວເນາະ ໄປຖ່າຍຕ່າງປະເທດມາ ອັນນີ້ຖະໜົນທຳມະດາເນາະ ຖະໜົນທີ່ວ່າຢູ່ໃນຊຸມຊົນເນາະ ເຂດຕ່າງຈັງຫວັດພີ່ນ້ອງ ບໍ່ໄດ້ແມ່ນວ່າຢູ່ໃນກຸງເທບມະຫານະຄອນໃດ໋ ນີ້ພີ່ນ້ອງ ຕ່າງຈັງຫວັດນະນີ້ນະ ພີ່ນ້ອງ ຄວາມສວຍຄວາມງາມຂອງຖະໜົນ ໄດ້ມາດຕະຖານດຽວກັນ ໄດ້ມາດຕະຖານດຽວກັນ ວ້າວ ຄວາມສວຍຄວາມງາມພີ່ນ້ອງຂອງຖະໜົນ. ເຫັນບໍ່ ລົດໂດຍສານເນາະ ເພິ່ນກໍຈະຂຽນລະອຽດວ່າໄປໃສ ໄປໃສເນາະ ລົດໂດຍສານ ຄືຈະບໍ່ໄດ້ວ່າເປັນລະບຽບເນາະ ຈະບໍ່ມີວ່າໃສ່ບັນທຸກ ຫຼືວ່າໃສ່ຄົນເກີນເນາະ ພີ່ນ້ອງ ຈະບໍ່ມີເນາະ ເພິ່ນຈະເຮັດລະອຽດ ຄືປະເທດໄທເພິ່ນຈະເຮັດລະອຽດ ເຮັດລະອຽດມາກໆ ຄືຈັ່ງບ່າວຍອດເອງກໍອາໄສຢູ່ໃນປະເທດໄທມາຫຼາຍປີ ພີ່ນ້ອງເນາະ. ອໍ ຄັນນີ້ປະທຸມລັງສິດເນາະ ຄັນນີ້ລືມເບີ ເພາະວ່າລົດນີ້ມັນມີຫຼາຍຢູ່ພີ່ນ້ອງ ບ່າວຍອດຈະຈຳບໍ່ໄດ້ເນາະ ວ່າເພິ່ນແບບວ່າເພິ່ນເຮັດໄດ້ມາດຕະຖານເລີຍ ເພິ່ນເຮັດໄດ້ມາດຕະຖານເລີຍ. ເອົາ ກໍສຳລັບຄລິບນີ້ ຜູ້ໃດເຂົ້າເບິ່ງກໍຢ່າລືມຝາກກົດແຊ ກົດໄລ ກົດຕິດຕາມເນາະ ເພາະວ່າມັນຮ້ອນພີ່ນ້ອງ ແດດຂຶ້ນມາແບບນີ້ເນາະ. ກໍຈະຂໍລາພີ່ລານ້ອງໄປກ່ອນ ສະຫວັດດີຄັບ.